ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນ. ມື້ຄືນນີ້ຝົນຕົກແທ້ຕົກວ່າພີ່ນ້ອງ ປາມັນຂຶ້ນມາກິນແມງເມົາ ແມງເມົານະຫຼາຍ ປາກິນເບິດພີ່ນ້ອງ. ຊິພາຊົມບັນຍາກາດຫຼັງຝົນຕົກ ຕາພັງກະເທແດ່ຈັກໜ້ອຍພີ່ນ້ອງ ເຈື່ອນແດ່ຈັກໜ້ອຍ ກະເຈື່ອນບໍ່ຫຼາຍປີນີ້ ປີແລ້ວປີນີ້ຍັງວ່າເຈື່ອນຫຼາຍ. ນີ້ ຝົນຕົກມື້ຄືນນີ້ ປ້າ ຝົນເຊົາມາແລ້ວກະແດດອອກແລ້ວໄດ໋. ແມງເມົາຫຼາຍແຮງ ເຫັນບໍ່ ປີກແມງເມົາເຕັມຢູ່ ຫາກບໍ່ເຫຼືອ ເພາະປາເຮົາຫຼາຍ ປາກິນເບິດ. ໄຄແຕ່ໜອງເຮົາຕົ້ນໄມ້ຫຼາຍປີນີ້ພີ່ນ້ອງ ບໍ່ຄ່ອຍເຈື່ອນປານໃດ ບໍ່ຄ່ອຍເຈື່ອນປານໃດ ແຕ່ຝົນຕົກຄັກອີ່ຫຼີມື້ຄືນນີ້ພີ່ນ້ອງເອີຍ ຕົກຄ່ອງຕົກງາມ. ເບິ່ງແດ່ ແມງເມົາຍັງເຕັມທີບຢູ່ ແມງເມົາກໍອອກຫຼາຍແທ້ຫຼາຍວ່າ ຈັກວ່າບາດນີ້ແຫຼະເນາະ ເຫັດຊິອອກພີ່ນ້ອງ. ໃນປີກແມງເມົານະ ປາກິນ. ນ້ຳຫາກະໄດ້ເຄິ່ງສະພີ່ນ້ອງ ເພາະວ່ານ້ຳນີ້ມັນບໍ່ໄດ້ມີທາງນ້ຳໄຫຼລົງເນາະ ມີແຕ່ນ້ຳຕົກໃສ່ໜ້າສະຊື່ໆ ນ້ຳກໍເລີຍແບບບໍ່ຄ່ອຍຫຼາຍປານໃດ ເຫັນບໍ່ ມັນກໍບໍ່ຄ່ອຍຂຸ້ນ ມັນກໍຍັງໃສຄືເກົ່າເດ້. ເບິ່ງແດ່ ຫຍ້າແທ້ຫຍ້າ ປ້າ ອຳມາລາມາຕັດຫຍ້າໄປໃຫ້ງົວໃນໂພດວ່າຫຍ້າ ງົວມັນບໍ່ອຶດບ່ອນກິນຫຍ້າ ນີ້ກໍຫຍ້າແທ້ຫຍ້າວ່າ. ຕົ້ນໝາກພ້າວມັນໃຫຍ່ພີ່ນ້ອງ ວັນນີ້ຕົ້ນໝາກພ້າວບໍ່ໄດ້ໃສ່ເກືອດົນແລ້ວ ມື້ນີ້ຊິໄປຫາຊື້ເກືອມາໃສ່ໝາກພ້າວກ່ອນ ເພາະວ່າຕ້ອງໃສ່ເກືອ ໝາກມັນຈັ່ງຫວານ ຕົ້ນມັນຈັ່ງໃຫຍ່ໄວ ບໍ່ໄດ້ໃສ່ເກືອດົນ. ຊິພາຍ່າງຊົມ ມື້ຄືນນີ້ກໍພາຊົມໄປແລ້ວລອບໜຶ່ງ ບັນຍາກາດຫຼັງຝົນຕົກ ຫຍ້າ ໂອ້ຍ ສ່ຳຊິຕັດຫຍ້າລະພີ່ນ້ອງເອີຍ. ເບິ່ງນີ້ ຕົ້ນໝາກພ້າວ ວັນນີ້ເຮົາຈະທຳງານໜັກນະຄະ ຢູ່ໃນປີກແມງເມົາ ເຫຼືອຈາກປາກິນນະພີ່ນ້ອງ ຫຼາຍແທ້ໆ ແມງເມົາຫຼາຍອີ່ຫຼີມື້ຄືນນີ້. ຫຍ້າຂຶ້ນຫຼາຍແລ້ວ ຝົນຕົກ ໂພດຫຍ້າ. ປ້າ ໄດ້ນ້ຳເຄິ່ງສະແລ້ວພີ່ນ້ອງ ມີແຮງເດ້. ຕົ້ນນີ້ກໍໃຫຍ່ແທ້ໃຫຍ່ວ່າເລີຍ ຕົ້ນໝາກພ້າວນະ. ໂອ້ ສະອອນຫຍ້າເດ້. ສະອອນຫຍ້າ ຫຍ້າຫຼາຍຈິງໆ ທຳຄວາມສະອາດສະກ່ອນເດີ ຫຍ້າຫຼາຍແຮງ. ປາ ແມງເມົາຍັງເຕັມທີບຢູ່ ປາກິນບໍ່ເບິດ ມັນຫຼາຍແຮງມື້ຄືນນີ້ພີ່ນ້ອງ. ຈັກມາແຕ່ໃສກະດອກກະເດຍກະ ເນີ້ຍ ປາຍັງຂຶ້ນກິນແມງເມົາຢູ່ ສ່ຳຊິອີ່ມ. ຕົ້ນໝາກມ່ວງກໍງາມໆ ພີ່ນ້ອງ ເຈົ້າປາຍັງປີນຢູ່ບໍ່ຈັກເນາະ. ຝົນຕົກມື້ຄືນ ຕົກແທ້ຕົກວ່າ ບໍ່ໄດ້ມາສ່ອງປາປີນເນາະເອີຍ. ຕົກເບິດຄືນຄັກອີ່ຫຼີ ຕົກແຮງຄັກອີ່ຫຼີເດ້. ປາ ສ່ຳເຫັດຊິອອກ. ປາມັນກິນແມງເມົາ ວັນນີ້ເຮົາໄມ່ຕ້ອງເກືອປາ. ໂອ້ຍ ຕົ້ນໝາກມ່ວງກໍງາມ ງາມພີ່ນ້ອງจ๋າ. ຝົນລົງມາອີກແລ້ວ ເຮົາໄດ້ນ້ຳເຄິ່ງສະແລ້ວຈ້າ. ນີ້ຕົ້ນໝາກມ່ວງຂ້ອຍນະ ງາມເດ້ ກຳລັງເປັນພຸ່ມງາມ. ຊົມວິວຮອບສວນເດີບັດນີ້ເດີ. ມີແຕ່ແນວວຽກຊິເຮັດແລ້ວ ບັດນີ້ຕົ້ນໄຜ່ກໍກ່ອງລົງມາ ຊິໄປຫາຕັດຕົ້ນໄຜ່ ມັນໃຫຍ່ພີ່ນ້ອງ ຕ້ອງໄດ້ຕັດອອກ. ເບິ່ງນີ້ ເຈື່ອນ ຕາພັງເຈື່ອນ. ແຕ່ເຂົາຊິຫຼັ່ງອອກປູກເນາະ. ຝົນດີແທ້ດີວ່າເມື່ອຄືນນີ້ພີ່ນ້ອງ. ເອົ້າ ມີໝາກມ່ວງໝາກໜຶ່ງລະຕົ້ນນີ້. ອັນນີ້ກະເຈື່ອນ ອັນນັ້ນກະເຈື່ອນ. ປ້າ ຢູ່ນີ້ນະເຈື່ອນເຂົ້າຫຼາຍອີ່ຫຼີ. ໂຕນີ້ມັນສູງ ມັນຊັນ ແລ້ວມັນເຈື່ອນ. ໂອ້ ເຈື່ອນແທ້ວ່າ. ຂະໜາດຫຍ້າເຕັມແລ້ວເດ້ນີ້ນະ. ຂະໜາດຫຍ້າເຕັມຍັງເຈື່ອນ. ໄອ້ນ້ຳຝັ່ງນີ້ນະໂພດ. ປ້າ ດອກໂມກສະບາງາມແທ້. ອັນນີ້ ຕົ້ນໝາກມ່ວງກໍງາມໆ. ຕາພັງເຈື່ອນແທ້ເຈື່ອນວ່າພີ່ນ້ອງເອີຍ. ຕາພັງລະມັນແຫ້ງມາດົນແລ້ວເດ້ ມັນແຫ້ງມາດົນແລ້ວ ບັດນີ້ແຫຼະຝົນຕົກມາແລ້ວມັນເຈື່ອນແບບນີ້. ຕອນນີ້ມັນຊຸ່ມລະໄຄແນ່ລະຢູ່ໂຕແລ້ວເດ້. ຕັ້ງເຈື່ອນຕາພັງ ຂະໜາດຫຍ້າຂຶ້ນເຕັມແລ້ວໃດ໋. ຕົ້ນມະມ່ວງຕົ້ນນີ້ນະໃຫຍ່ຄັກໃຫຍ່ແນ່ເບິ່ງແດ່ ທັງງາມທັງໃຫຍ່ ປີໜ້າຊ້ຳຊິເປັນໝາກ. ຝົນລົງເມັດອີກແລ້ວຈ້າ. ນ້ຳໃກ້ຊິຮອດນ້ຳຕົກແລ້ວ. ພໍຮອດນ້ຳຕົກເຮົາກໍຊິໄດ້ເປີດນ້ຳຕົກ ດິນກໍຊິບໍ່ເຈື່ອນ. ຝົນລົງເມັດມາອີກແລ້ວພີ່ນ້ອງຈ້າ. ສະບາຍກະດອກກະເດຍແທ້ເດ້. ຫຍ້າໄປໃສ່ຄໍ. ເອົາມາລາເອີຍ ເອົາຫຍ້າໄປໃຫ້ງົວແດ່. ງ່າໄຜ່ຕົກລົງມາໃສ່ຕົ້ນໝາກຫຸ່ງແລ້ວສະເດັດ. ໝາກມີ້ກໍຍັງບໍ່ສຸກຢູ່ພີ່ນ້ອງ. ຕ້ອງໄດ້ຕັດໃບມັນກະດອກກະເດຍ ໃບໄຜ່ນະ. ຕັດແລ້ວກະເອົາໄວ້ຈັກສອງສາມລຳກໍພໍ. ເອົາເລື່ອຍຕັດອອກ ຕັດອອກເລີຍ. ພາພີ່ນ້ອງໄປເບິ່ງຄອງໃສ່ໄກ່ກ່ອນເດີພີ່ນ້ອງ. ນ້ຳຂຸ້ນຢູ່ບໍ່? ໝາກມີ້ຍັງບໍ່ສຸກ ກໍຢາກກິນແລ້ວ. ເມື່ອຄືນນີ້ນ້ຳລົ້ນ ເຮົາຕ້ອງຂຸດທາງນ້ຳໄຫຼໃໝ່. ໝາກນາວເຮົາກໍເລີ່ມເປັນຫຼາແລ້ວເດີພີ່ນ້ອງ ອອກຍອດຄັກເລີຍຕົ້ນມັນນະ. ນີ້ ໝ່ອງໃນຫຍ້ານະ ອຳລາເອີຍ ມາຕັດຫຍ້າໄປໃຫ້ງົວນີ້. ຄອງໃສ່ໄກ່ ອັນນີ້ທາງນ້ຳ ຫຍ້າຂຽວຖີບ. ເບິ່ງ ມີບ່ອນເຈື່ອນຢູ່ບໍ່ທາງນ້ຳເຮົາ. ປ້າ ຫຍ້າມັນໄດ້ກິນນ້ຳແລ້ວມັນຂຽວເດ້ບັດນີ້ ຈະໄດ້ມາຕັດຫຍ້າຄາເດ້ບັດນີ້. ຫຍ້າຄາກໍເລີ່ມຂຶ້ນແລ້ວພີ່ນ້ອງ ເບິ່ງໃນນີ້ ບັນຍາກາດ ຫຍ້າຂຽວເບິດຖີບເລີຍ. ປ້າ ຄັນຄູເຮົາເຈື່ອນຢູ່ບໍ່ເນາະ? ສັ່ງແຕ່ຫຍ້າຄານີ້ແຫຼະພີ່ນ້ອງເອີຍ. ມີບ່ອນເຈື່ອນຢູ່ບໍ່? ດອກກະຈຽວຄືບໍ່ອອກວະ? ເຈື່ອນ ບ່ອນນີ້ຈະຄືຊິເຈື່ອນເນາະ. ແນມໄປໃດກໍເຫັນແຕ່ ແນມໄປໃດກໍມີແຕ່ວຽກເຮັດແທ້ເດ້ບັດນີ້. ປ້າ ໝາກກະທັນຫັ້ນນະ ສະບາງາມແທ້ເດ້. ຈະເບິ່ງໃນໃບມັນນະ ໃບຮາວຝ່າມືນີ້ ງາມໂພດ. ໃບສູງງາມຊິໂຕ. ນີ້ມັນຫັກ. ຄອງໃສ່ໄກ່ກະແນມໄປກະງາມໆ ພີ່ນ້ອງ ຂຽວ. ເຮົາຈະໄປເອົາອັນນີ້ ເກືອມາໃສ່ ເກືອມາໃສ່ຕົ້ນໝາກພ້າວ ເພາະວ່າຢູ່ນີ້ຢາກເຈື່ອນແດ່. ຄາຈັ່ງແມ່ນວ່າງາມ. ບົວກໍອອກຫຼາຍແລ້ວເດ້ ຫຍ້າທີ່ເຮົາປູກຕິດຢູ່ບໍ່ເນາະ. ປູກຫຍ້າຄາ ແມງເມົາມັນລົງຄອງ ມັນມາແຕ່ໃສກະດອກກະເດຍ ແມງເມົານະພີ່ນ້ອງ. ນີ້ແມງເມົານະ. ປາລະໃຫຍ່ເຕີບແລ້ວເດ້. ແມງເມົາໄຕ່ເຕັມຢູ່. ຕົ້ນໝາກກະທັນນະໃຫຍ່ແລ້ວ. ພີ່ນ້ອງຈ໋າ ຊິຝາກບັນຍາກາດໄວ້ສ່ຳນີ້ເດີພີ່ນ້ອງເອີຍ. ຫຍ້າຂ້ອຍຂຽວເບິດແລ້ວ ຄອງນີ້ກໍຈະໄດ້ຂຸດໃໝ່ອີກນະຈ໋າ ເພາະວ່າມັນລະບາຍນ້ຳບໍ່ທັນ. ຄອງໃສ່ໄກ່ຂ້ອຍນະຂຽວຄັກອີ່ຫຼີ. ດິນມັນເທິງມັນຍັງຄົງຂາວເນາະ ມື້ຄືນນີ້ຝົນຕົກແຮງ ນ້ຳກໍຍັງຄົງຂຸ້ນຢູ່ພີ່ນ້ອງ ຍັງບໍ່ເຖິງເວລາປ່ຽນນ້ຳ. ຝາກບັນຍາກາດໄວ້ສ່ຳນີ້ລະຈ້າ ຂອບຄຸນທຸກໆກຳລັງໃຈເດີຈ້າ ພີ່ນ້ອງຈ້າ. ນີ້ຈ້າ ອຳມາລາໂທມາວ່າເຫັດເຜາະຄືຊິອອກຄັກ ມັນບໍ່ອອກດອກ ເຫັດມັນອັນແຫ້ງແລ້ວ.